ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 15 ኦክቶበር ሰነት 2022 ዱሉይ ለሀለ አክባር ከክመ ልሙድ ርእስ አክባር እብ በድር። ኩልየት ሕክምና ወዕሉም ዓፍየት ኦሮተ 269 ደረሳሀ እብ ድግሪ ወዲብሎማ አድሐረት። ሐረስቶት እብ ጨበል ለአለቡ ሐርስ ወሱክ ዐለፍ ንዋይ እግል ለአድምኖ ሊከት ቀደመት። ዲብ ምዴርየት ፎሮ ዕጨይ ሾራ ዲብ ደረጀት ሰኔት ክምሰል በጽሐት ሐበራ። አሜሪካ ወሱክ ሰዳይት እግል ዩክሬን አትዐሬት። ሐረከት ዒራቅ እግል ርኢስ ሐዲስ ወርኢስ ውዘራእ ኢትከበተቶም። ኤልሳልቫዶር ፊራሮ ድድ ጀራይም ሐሺሽ እብ ዐውቴታት ተአተላሌ። ምን አርእስ አክባር ዲብ ተፋሲሉ። ኩልየት ሕክምና ወዕሉም ዓፍየት ኦሮታ 269 ደረሳሀ እብ ድግሪ ወዲብሎማ አድሐረት። መንሱር ዐስማን ዝያድ ተፋሲል ናይሊ ከበር እግል ተትዐሬ ቱ። ኩልየት ዕሉም ዓፍየት አስመራ፣ ኩልየት ሕክምና ወሕክምና አንያብ እሮታ፣ ክምሰልሁመ ኩልየት ሕክምና ወዕሉም ዓፍየት እሮታ ለትከምክም ኩልየት ሕክምና ወዕሉም ዓፍየት እሮታ፣ ዮም 15 ኦክቶበር ዲብ ሐረት ብናእ ጃምዐት አስመራ እት ለገብአት ዓደት መድሐራት እብ ዓመት 269 ደረሳ እብ ዲግሪ ወዲፕሎማ አድሐረት። እትለ አምዕል እለ፣ 28 ደረሳ እብ ምህነት ደዋ፣ 19 ነርስ እብ ሕክምና ዕንታት፣ 28 ሐካይም ህዬ እብ ሕክምና ዓም እብ ዲግሪ፣ ክምሰልሁመ 78 ደረሳ እብ ለትፈናተ መጃል ነርስ፣ 116 ደረሳ ህዬ እብ ለትፈናተ ተርቲብ እብ ዲፕሎማ ደሐረው። መመቅርሓይ ለበርናምጅ ወመስኡል ቅስም ጅራሕ ዶክተር ዮሴፍ ተወልዴ እት ለአስመዐያ ከሊመት፣ ጠወሮት መቅደረት አዳም ዲብ መጃል ዓፍየት ዎሮት ምንለ አውለውያት ለልትሀየቦም ስትራቴጅየት ሕኩመት ኤረትርያ ክምቱ እንደ ሸርሐ፣ ሕኩመት እብለ ወዴቱ ፊራሮ ገዚፍ፣ ክምሰልሁመ ውዛረት ዓፍየት ወኩልየት እብለ ወደዉ ጅህድ ሕበር፣ ዲብ ንዛም ዓፍየት ደውለትና ተቅይር ዐቢ ማጽእ ክም ህለ አፍሀማ። ኩልየት ሕክምና ወዕሉም ዓፍየት እሮታ፣ ምስል እሎም ናይ ዮም ዓመት ለደሐረው እንደ ሓበርከ፣ እብ ዓመት 5680 ሰብ ምህነት እብ ዲግሪ ወዲፕሎማ ክም አድሐረት፣ ምን እሎም ህዬ 2870 እብ ዲግሪ፣ 2810 ህዬ እብ ዲፕሎማ ክምቶም፣ ዶክተር ዮሴፍ እብ ተውሳክ ወደሐ። ወኪል መድሕረት ለአስመዐያ ከሊመት፣ ምራድ ለአድረሰዮም ሸዐብ ወሕኩመት እግል ለአትምሞ ጅህድ ትሩድ ክም ወዱ ሐቆ ለአከደ፣ መድሕረት እብላ ደርሰዉ መጃላት እብ ነሻጥ ወእምበል ሕላሌ ክም ከድሞ ገለድ በየው። ዮም ዓመት ኩልየት ዕሉም ዓፍየት አስመራ 14 ኢነታ፣ ኩልየት ሕክምና ወሕክምና አይናብ እሮታ 12 ኢነታ፣ ወኩልየት ሕክምና ወዕሉም ዓፍየት እሮታ ህዬ ሰልፍ ኢነታ ደረሳሀን አድሐረያ። ሐምደኪ መንሱራ። ሐረስቶት ጨበል ለአለቡ ሐርስ እንደ ትነፈዐው ዲብ መደት ሐጫር በደላ አው ክምሰል ወሱክ ሕርያን ዐለፍ ንዋይ ዲብ አዳለዮት እግል ልሽቀው ውዛረት ሐርስ ሊከ ቀደመት። አዜመ ተፋሲል እሊ ከበር ምን ሙሰ መንደር ልተላሌ። ሐረስቶት ጨበል ለአለቡ ሐርስ እንደ ትነፈዐው ዲብ መደት ሐጫር በደላ አውመ ክምሰል ወሱክ ሕርያን ዐለፍ ንዋይ ዲብ አዳለዮት እግል ልሽቀው ክምሰል ወጅቦም ውዛረት ሐርስ አትፋቀደት። ለአግዳ ሀደፍ መትነፍዖት በሰር ሐርስ እምበል ጨበል፣ መሕገዝ ዐለፍ ንዋይ እግል አርሀዮት ክምሰልቱ፣ እትለ መደት እለ ህዬ ዲብ ገሌ አካል ወቅርጡጥ እብ ዓመት ሽዒር ህዬ ሕስር ወቁል እንደ ወዴት እቱ ትሸቄ ዲቡ ክምሰል ህሌት፣ ዲብ ውዛረት ሐርስ መስኡለት ውሕደት አብሳር ሐርስ ወስናዐት አሰይደ አልማዝ ገብረዮሐንስ ሸርሐት። ሐርስ እምበል ጨበል ዲብ መትነፍዖት ከድም ለህሌት ሻበት መሀንድሰት ሄራን ዮሴፍ እብ ጀሀታ፣ እሊ በሰር እሊ እብ ገበይ ቀላል እግል ልትሸቄ ለቀድር ሰበት ቱ፣ ለገብአ ልግበእ ሐረስታይ እግል ሊደዩ ለቀድር ክምሰልቱ ወድሐት። መሀንድሰት ቤትኤል አንገሶም እብ እንክራ፣ በሰር ሐርስ እምበል ጨበል፣ ዲብ አካናት ሕዱድ ወእብ ማይ ሑድ ለገብእ እብ ግብአቱ፣ ዲብ ዐቂብ ዓፍየት ተዋብ ንዋይ ተረት ዐባይ ክምሰልቡ አከደት። መሀንድሰት ሄራን እብ ጀሀታ፣ አስክ እላ ሐረስቶት ብዝሓም እብ ሰበት እሊ በሰር እሊ ተእሂል እንደ ነስአው እብ ፍዕል እግል ልሽቀው እቡ ክምሰል አንበተው፣ ምን ፍገሪቱ ህዬ ሰእየት ክምሰል ቦም ሐበረት። ዲብ ደንጎባ መስኡለት ውሕደት ፈጥር ሐርስ ወስናዐት አሰይደ አልማዝ ገብረ ዮሐንስ፣ ሐረስቶት ሐርስ እምበል ጨበል እንደ ትነፈዐው ለሀላ መሐገዝ ዐለፍ ንዋይ እግል ለአትምሞ ወለአቅልሎ፣ እግል ዝያድ ሐብሬ ህዬ ዲብ ድዋሮም ለሀላ መክተብ ሐርስ እንደ ጌሰው እግል ሰብ መቅደረት እግል ልትሰአሎ ትፋኔት። እብሊ እብ ደረጀት እዲነ ዲብ መንፈዐት ምን ልውዕል መደት ረያም ለቡ ዲብ ሐርስ እምበል ጨበል ለፈሬ ዐለፍ ንዋይ፣ ዲብ ሕዱድ አካናት ወእብ ማይ ሑድ ለልትሸቀ ሰበት ቱ፣ ምን ሑድ ዘሪእ አካል ወቅርጡጥ እብ ዕጹፍ እተይ ለልሀይብ ክምሰልቱመ ልትአመር። ሐምደከ ሙሰ መንደር። እት ምዴርየት ፈሮ ግንራሪብ በሐር ዙላ ወአፍታ እብ መራዐየት ውዛረት ርዝቅ በሐር ቀደም ሰለስ ሰነት ለአትዘረዐ ዕጨይ ሾረ በህለት ማንግሩቭ ዲብ ደረጀት ሰኔት ክምሰል በጽሐት አመረ። መስኡል ፈሬዕ ርዝቅ በሐር ናይለ ምዴርየት አሰይድ ሳልሕ መሐመድ ጃብር እግል ኤሪና እተ ለሀበየ ሐብሬ፣ እብ አምዋጅ ለጀረ መትሸርሻር ትርበት ወአቅረት እግል ልትሀወን ወመናፍዕት ብዕድ እግሉ እንደ ትበሀለ፣ ዲብ ሰነት 2020 ዲብ 55 ሄክታር ምነ ለትዘርአ ሾረ ለሐድ 4 ሄክታር ክምሰል በቅለ አፍሀመ። ዲብ በርከት ሕያያም ዶር ውቁል ለቡ ዕጨይ ሾረ፣ እትለ መደት ጎነ ዲብ ኩለን ጀዛይር ወአራዲ ግንራሪብ አቅሊም ቅብለት በሐር ቀየሕ እብ ርሒቡ ልትዘረእ ክምሰል ሀለ ለሸርሐ አሰይድ ሳሌሕ፣ ስካን ፋኢደቱ እንደ ፈሀመው፣ ዲብ ሕፍዘቱ ወራዐዮቱ መስኡልየት እግል ልርፍዖ ትፋና። መስኡል እዳረት ወማልየት ምዴርየት ፈሮ አሰይድ ስዒድ ዐሊ፣ ሓለትለ ሕዝዐት እበ ከስስ ምስል ወካይል ሸዐብ እተ ወደየ ህድግ፣ ዕጨይ ሾረ እግል ሰከን ወመትፈራይ ዓሳታት፣ መሽቀይ ቤት፣ መትሸርሻር ትርበት እግል ዳፍዖት ወብዕድ ጋራት እግሉ ክምሰል ለአትሐዘ ዲብ ለሐብር፣ ሸዐብ እት ባካቱ ለሀለ ዕጨይ ሾረ ሰኒ እግል ልዕቀቡ ወልራዕዩ ትወሰ። ስካን እብ ጀህቶም፣ ውዛረት ርዝቅ በሐር እግላ ዲብ ደረጀት ሰኔት ባጽሕ ለሀለ ዕጨይ ሾረ ዔቅበት ዋድያም እግሉ ምንመ ህለው፣ ዶል ዶሉ ዲብ ወክድ ላሊ ባታክ ዕጨይ ሾረ ልትረአ ሰበት ሀለ፣ ዝያደት ዓቅቢት እግል ትግበእ እግሉ ትፋነው። መካትብ ውዛረት ዐመል ወደማነት እጅትማዕየት ዲብ ምዴርያት መንደፈራ፣ ማይምኔ ወአናቅፋ ሕጉዛም ደረሳ ተዕሊም እግል ኢለአትካርሞ አላት ምህሮ እብ ሰዳይት ወዝዖ ዲቦም ህለው። መስኡል መክተብ ዐመል ወደማነት እጅትማዕየት ዲብ ምዴርየት መንደፈራ አሰይድ አብርሃም ገብረሂወት፣ ለሰዳይት እግል 150 እብ እዳራት ለአትሌለው ሕጉዛም ደረሰ ክምሰል ተህየበት ሸርሐ። አሰይድ አብርሃም እንደ አትላ፣ እትለ ሰነት ጎነ ሰለስ ሕጉዛት ዓይላት 100,000 ናቅፋ ክምሰል ትሰደያ፣ ወስስ ሕፍዝ ለገብአ ዲበን እግል አትሐደሮት ህዬ መዳሊት ገብእ ክምሰል ሀለ ሐበረ። መስኡል ውሕደት ከደማት እጅትማዕየት አሰይድ ሰለሞን ርስቶም እብ ጀሀቱ፣ ሕኩመት መጥመጦርለ እግል ዓይላት ሹሀዳ ወምስኩናም ለትወድያ ሰዳይት ንዝምት፣ መጅተማዕመ ዲብ ባካቱ ለህለው ሕጉዛም ጀሃት ዲብ ዐጪድ ምን ገብእ ወብዕድ ወራታት ክምሰል ለዓውኖም ሐበረ። እላ እበ ለትሸብህ መክተብ ውዛረት ዐመል ወደማነት እጅትማዕየት ዲብ ምዴርየት ማይ ምኔ እግል 95 ዓይላት ሹሀዳ ወሕጉዛም ደረሰ ሰዳይት አላት ምህሮ ወዳ። መስኡለ መክተብ አሰይድ ዮሐንስ አብርሃም እግል ብዕዳም ሕጉዛም ጀሃትመ ሰዳይት ዐፍሽ ክምሰል ገብአት ወድሐ። እሊ ክእነ ዲብ እንቱ፣ ዲብ ምዴርየት ናቅፋመ እግል 100 ሕጉዛም ደረሰ ናይ ሰነት አላት ምህሮ ክምሰል ተህየበ መስኡል መክተብ ውዛረት ዐመል ወደማነት እጅትማዕየት ዲበ ምዴርየት አሰይድ አሕመድ ሑመድ ሸርሐ። ወኪል መክተብ መዳርስ ምዴርየት ናቅፋ ኡስታዝ መሐመድ ፍካክ ወመስኡል ውሕደት ከደማት እጅትማዕየት አሰይድ ተስፋይ እዮብ እብ ጀህቶም፣ ለደረሰ እበ ገብአት እግሎም ሰዳይት እንደ ትናየተው ድሩሶም እግል ልታብዖ ወእግል ለሔሰት ፍገሪት ጅህድ እግል ሊደው ትፋነዎም። እብ ኬትባይ ወባሕስ ዓዳት አሰይድ ሰለሞን ጸሃየ ለትከተበ ክታብ ክምኩም አሽዓር፣ ሳልሰይት ጥብዐት ሳሕል አሽዓር ክምኩም አው ሕሩይ ዲብ ዮም 14 ኦክቶበር ዲብ አስመራ ቃዐት እዳረት አቅሊም ምግብ ደሐረ። ጽበጥ ናይ እሊ ክታብ፣ ንዳል ሸዕብ ኤረትርያ እብ ኩሉ ጀሃቱ ለአሸሬሕ፣ ዲብ መደት ንዳል ሕርየት እት ሳሕል ለአትከተበ 46 ሽዕር ዲብ ገብእ፣ 28 ናይ ሕላይ፣ 13 ናይ ቅራአት ወሐምስ ህዬ ናይ ነሺድ አሽዓር ክምሰል ከምክም ተአመረ። ዲብ ዓዳትለ መድሐራት ዲብ ሕርያን አርእስ፣ ክርን ሻዕር፣ ጽበጥ፣ ሸክል አሽዓር፣ ተርቲብ ክቱብ ወሕርያን ከሊማት ለአከስስ ጌማሞም ለቀደመው ፈናኔን፣ ለእብ ሕሩይ ከሊማት ወበሀል ለአትበነ አሽዓር፣ ድራሰት፣ ፈራሰት መናድል ወሸዐብ ዲብ ንዳል ለለአደርስ፣ ኤማን ወደማን ዲብ ሀደፍ ለበደለ ምስጢር ዐውቴ ክምሰልቱ፣ ዐውቴ ሸዐብ ኤረትርያ ህዬ ላብድ ክምሰል ገብእ ለከድመ ክምሰልቱ ሸርሐው። አሰይድ ሰለሞን ጸሃዬ እግል ኤሪና ዲበ ለሀበየ ሐብሬ፣ እለ ሳልሰይት ጥብዐት ምነ ሰልፋያት ክልኤ ጥባዐት ለፈንትየ ጋር፣ ሐሬ ለትከተበ አሽዓር ወታሪካይ አሳስ ለከምከመት ክምሰልተ አፍሀመ። ዲበ መናሰበት እትሊ ክታብ ምን ለሀለ አሽዓር ሕላይ እብ ገዳይም ሔልየት ልትደገም ዲብ ሀላ፣ ናይ ቅራአት አሽዓርመ እብ ለትፈናተው ሸዐራ ትቀደመ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ሰዳይት ዩክሬን። ፍንጌ ሩስያ ወኔቶ ዱቅሪ ደግሽ ሕሩባት እግል ኢልጅሬ ዲበ ልትፈራህ ዲቡ ለሀለ ወቅት፣ አሜሪካ እግል ዩክሬን ዝያድ 700 ሚልዮን ዶላር ለዐውሉ ወሱክ ጽዋር እግል ትንደእ ክምሰልቱ ሐበረት። እለ ሰዳይት ዐስከርየት ሐዳሰ ዘበናይ ንዛም ሰዋሪክ ለአትሸምል ክምሰልተ ለሐበረት እዳረት ጆ ባይደን፣ ዲብ ወክድ ቅሩብ ክምሰል ትትነዳእ ትእምርት ህሌት። ለአግደ ሰበብ አትራያም ሐርብ ዩክሬን ላተ አሜሪካ ለሐርብ ምን ለአነብት ወሐር ሌጠ ሐድ 70 ቢልዮን ዶላር ለልተመን አስለሐት አስከ ደውለት ክምሰል ጎረተት እሙር ህላ። ድወል ምውዳቅ ጸሓይ እግል ዩክሬን ወድያሀ ለህለየ ሰዳይት ገዛፍ፣ ለሐርብ ገበዩ ተአስሕቱ ክምሰል ህሌት ርኢስ ሩስያ ቭላድሚር ፑቲን ለሐዝር። እሊ ክእነ ዲብ እንቱ፣ ርኢስ ቤለሩስ አሌክሳንደር ሉካሼንኮ፣ ድወል ምውዳቅ ጸሓይ ዲብ ቅድየት ሐርብ ዩክሬን ሕዱደን ልትዐደያ ክምሰል ህለያ ሸክወቱ ዲብ ቀድም፣ ምስል ሩስያ ወሰብ ሽርከተ ዲብ ሐርብ እግል ኢልእተያ አተንብሀ። ድወል ምውዳቅ ጸሓይ ሩስያ እግል አድዐፎት ሐርብ ዩክሬን ክምሰል አግደ አስባብ ልትነፈዕ እቡ ክምሰል ህለያ፣ መሐልሊን ዐስከርየት ናይለ መንጠቀት ሸርሖ። እብ ሙቅተዳ ሰድር ለትትመረሕ ሐረከት ዒራቅ፣ ሐዲስ ርኢስ ዐብደለጢፍ ረሺድ ወርኢስ ውዘራእ መሐመድ ሽያ አልሱዳኒ ለመርሕወ ሕኩመት ክምሰል ኢትትሓበር ዲበ ሐበረት። መጅልስ ዒራቅ ዐብደለጢፍ ረሺድ ርኢስ እንደ ገብአ እግል ልክደም እት ዮም 13 ኦክቶበር ክምሰል ሐረዩ ለልትዘከር ቱ። እላ ሐቆ 30 አምዕል እግል ቲቂም መስኢት ለገብእ ዲበ ሕኩመት ሐዳስ፣ ዲብ ሕሉል መሻክል ሸዐብ ዒራቅ ሐዞት እግል ተሀሌ እግላ ክምሰል ኢትቀድር ሙቅተዳ ሰድር ሕቡር ህላ። እብሊ ህዬ ፈንጨጋር ስያሰት ዒራቅ ዲብ መደት ሐጫር መስኩበት ለረክብ ክምሰል ኢመስል፣ ናይ ቅሩብ መተቅብለት ተሕሊላቶም ለሀይቦ። ዲብ ዒራቅ ጃሪ ለሀለ መትሐዋራር ቀባይል ወደያናት ምን አምዕል ዲብ አምዕል ዲብ ልትኬለም መጽእ ክምሰል ሀላ ለሸርሐ ተቃሪር፣ ሐዲስ ርኢስ ዐብዱለጢፍ ረሺድ ለፈርግ እግል አጭበቦት ጸገም ትሩድ ልታከዩ ክምሰል ሀላ ሕቡር ሀላ። መአይደት ሙቅተዳ ሰድር ዲብ ደንጎበ ናይለ ሐልፈ ወርሕ ኦጎስት ድድ ሕኩመት ዒራቅ ለአመመ እሴራር መቃወመት ዲብ ደግሽ ሰበት አተጅሀ፣ አራውሕ 30 ነፈር ክምሰል ፈነ ለልትዘከር ቱ። አሜሪካ ምን ሰነት 2003 ዲብ ዒራቅ ፊራር ዐስከርየት እግል ቲዴ ምን ተነብት ወእንሰር፣ ሓለት አምን ዒራቅ ሃድአት ክምሰል ኢተአምር፣ ተየልለ መንጠቀት ምግባይ ምፍጋር ጸሓይ ለታብዖ ጀሃት ለአክዶ። ሕኩመት ኤልሳልቫዶር ዲብ ወርሕ ማርስ ናይ እለ ሰነት ጎነ ድድ ጀራይም ሐሺሽ ለሀደፈ ፊራሮ ሐቆለ አንበተት አው ሐቆለ አትበገሰት፣ ምስለ ሓለት እብላ ለልትጻበጥ ዝያድ 55 አልፍ ነፈር ዲብ ሐን መራቀበት ክምሰል አቴት ተሐበረ። እምበል እሊመ፣ ዴሽ ቅዋት አምን ኤልሳልቫዶር ምስለ ሰብ ጀሪመት ለጸንሐ ዝያድ 1600 መናዱቅ፣ ዝያድ 2000 መኪነት፣ ሐድ 13,000 ሞባይላት ወምልዮናት ዶላራት ግሩሽ ክምሰል ሳለበት ትሸርሐ። ለዐመልየት እበ ፋይሐ ወራታት ክምሰል ተአተላለ ለሐበረት ሕኩመት ኤልሳልቫዶር፣ ቀደም ሰብዕ ወሬሕ ለአወጀተ ሻፍገት ሓለት ብጽዓ እግል ተአትራይመ ክምሰል ቀረረትመ እት እምርት ህሌት። ዲብ ኤልሳልቫዶር እብለ ጀሬ ምስል በረ ምን ቃኑን እት ተጃረት ሐሺሽ ለልትጻበጥ ጀራይም፣ እት ክል ሰነት አላፍ አዳም ክምሰል ፈነ ተቃሪር ለአፍህም። ዲብ ኤልሳልቫዶር ሌጠ እንዴ ኢገብእ፣ ዲብ ብዕዳት ድወል ምግባይ አሜሪካመ እሊ ለመስል ጀራይም ሐሺሽ እቡ አርወሐት ብዝሓም አንፋር ክምሰል ትበዴ ለተቃሪር እብ ተውሳክ ለአፍህም። ሓይሳም ወሓይሳት አክባር እግል ለሐልፌኩም፣ ርእስ አክባር እግል ትገምግልኩም። ኩልየት ሕክምና ወዕሉም ዓፍየት ኦሮታ፣ 269 ደረሳሀ እብ ድግሪ ወድብሎማ አድሐረት። ሐረስቶት እብ ጨበል ለአለቡ ሐርስ ወሱክ ዐለፍ ንዋይ እግል ለአድምኖ ሊከ ትቀደመት ዲቦም። ዲብ ምዴርየት ፎሮ ዕጨይ ሾረ ዲብ ደረጀት ሰኔት ክምሰል በጽሐ ተአመረ። ምን አክባር ካርጅ አሜሪካ፣ ወሱክ ሰዳይት እግል ዩክሬን አትዐሬት። ሐረከት ዒራቅ እግል ርኢስ ሐዲስ ወርኢስ ውዘራእ ክምሰል ኢትትከበቶም አትአመረት። ኤልሳልቫዶር ፊራሮ ድድ ጀራይም ሐሺሽ እብ ዐውቴታት ተአተላልየ ህሌት። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።